ການປິດເທີມມັນກະດີຈັ່ງຊີ້ລະ ໄປໃສມາໃສກະໄດ້ມີໝູ່ ບໍ່ໄດ້ຂີ່ລົດຊາເລັງຕາກແດດໄປຜູ້ດຽວ ເພາະວ່າມື້ນີ້ມີລູກຊາຍໄປນຳ ມັນກະດີຢູ່ ແຕ່ວ່າ ພີ່ນ້ອງເອີຍ ມັນກະຄາເບິ່ງແຕ່ລົດ ແຕ່ວ່າຂ້ອຍນະຕົກລ່ອງປ່າຜັກກະຖິນແລ້ວ ຈົນວ່າໄດ້ຮ້ອງນຳແໝວ່າຂ້ອຍຢູ່ໃນປ່າຜັກກະຖິນ ມັນຈັ່ງຄ່ອຍລ້ຽວອອກ. ເຊົ້າມື້ນີ້ເຮົາກະຊິພາກັນເດີນທາງໄປຊື້ຂອງມາເຮັດໂຮງທານຄ່ະ. ອຳເພີແວງນ້ອຍ ເຖິງວ່າຊິເປັນອຳເພີນ້ອຍໆ ແຕ່ວ່າກັບລົດໄກໆ ພີ່ນ້ອງເອີຍ ຈາກຮ້ານນາງກ້ອຍໄປໄທຟູດ ໄປກັບລົດຢູ່ການໄຟຟ້າ ບອກເລີຍວ່າຫົວຟູອາຍະ. ມາຮອດມາເຖິງໄທຟູດແລ້ວພີ່ນ້ອງເອີຍ ຂ້ອຍລະວ່າແມ່ນເພິ່ນແຈກ ຄົນຈັ່ງໃດລະມາຫຼາຍຄັກຫຼາຍແນ່ແທ້. ເພື່ອເປັນການບໍ່ເສຍເວລາ ພໍແຕ່ມາຮອດມາເຖິງແລ້ວ ນາຍໂບກະຊິທຳການຈັດແຕ່ງແບ່ງບາຍ ເລືອກເອົາກະດູກເລ້ງ ແມ່ກະບອກວ່າໃຫ້ເລືອກເອົາ 6 ໂລເດີ ເພິ່ນກະທຳການຊັ່ງດ້ວຍມືເດ້ພີ່ນ້ອງ ບອກເລີຍວ່າມາດຕະຖານຄັກຂະໜາດ. ນອກຈາກຊິຮູ້ເລື່ອງງານໃນຮ້ານແລ້ວ ເປັນການຊື້ຂອກຊື້ຂອງ ບອກເລີຍວ່າເລືອກເກັ່ງຄັກ ເພາະວ່າແມ່ກະສອນແລ້ວວ່າໃນການເລືອກເລ້ງແຕ່ລະເທື່ອໃຫ້ເອົາແບບໃດ ເພິ່ນກະທຳການຈັດແຕ່ງແບ່ງບາຍ. ລູກຊາຍຫຼ້າແມ່ກະໄດ້ ຍາຍກ້ອຍ ເຈົ້າກະສາມາດອວຍແຕ່ລູກເຈົ້າແທ້ ຄລິບໃດຄລິບໃດກະໄດ້. ເອົ້າ ມັນກະເປັນຕາອວຍເດ້ລະພີ່ນ້ອງ ຜູ້ເຈົ້າມາເບິ່ງໂລດ ບໍ່ເຊື່ອຂ້ອຍ. ຂະໜາດລູກຄ້າມາວ່າ ໂອ້ຍ ເຫັນຕັ້ງແຕ່ນ້ອຍໆ ໃຫຍ່ຂຶ້ນມາກະຊ່ອຍການຊ່ອຍງານພໍ່ແມ່ດີເນາະບັກຫຼ້າ ລູກຄ້າກະວ່າຈັ່ງຊີ້ພຸ້ນເດີ. ເວົ້າລ້ຽງເຮັດດີແມ່ກະຍ້ອງນັ້ນລະ ແມ່ນບໍ່ໝູ່ເຈົ້າວ່າ? ແຕ່ອັນໃດຜິດພາດເຮົາກະສາມາດຊີ້ແຈງໄດ້ຄືກັນ ບໍ່ແມ່ນວ່າຊິຍ້ອງແຕ່ຢ່າງດຽວ. ຫຼັງຈາກທີ່ໄດ້ກະດູກເສັດສັບລຽບຮ້ອຍ ນາງກ້ອຍກະຊິມາເລືອກເອົາໝູເນື້ອແດງ. ມື້ນີ້ນາງກ້ອຍກະຄິດວ່າຊິເອົາຈັກ 15 ໂລ ຊິເອົາໄປຫັ່ນເຮັດໂຮງທານໝູກະທະເນາະ. ນາງກ້ອຍຊິໄປເຮັດໂຮງທານໝູກະທະຢູ່ທີ່ວັດຊີລອງ ຊຶ່ງຜູ້ຮ່ວມທຶນໃນການເຮັດບຸນເທື່ອນີ້ ມາດາມຍາຢີ 1000 ບາດ, ນ້ອງຊົມພູ 300 ບາດ, ຍາຍເຕົ່າ 300 ບາດ. ຫຼັງຈາກນັ້ນນາງກ້ອຍຊິເປັນຜູ້ອອກເອງ ເຮັດໂຮງທານຫຍັງແດ່ລະວ່າຕິ ຕົ້ມໝູກະທະ ຫຼືວ່າສຸກີ້ນີ້ລະ ແລ້ວກະໄອຕິມກະທິສົດ ບອກເລີຍວ່າແຊບໆ ພີ່ນ້ອງຂາ ຜູ້ໃດສົນໃຈກະຕິດຕໍ່ໄດ້. ມື້ນີ້ເຮົາກະຊິເລືອກເອົາເນື້ອໄປຟຣີດໄວ້ສາກ່ອນ ເພາະວ່າຕົກຄ່ຳແລງມາເຮົາຈັ່ງຊິທຳການຫັ່ນ ເພາະວ່າຖ້າຫັ່ນເນື້ອສົດໆ ລະມັນຫັ່ນຍາກໄປທຸກຄົນຂາ ແຕ່ວ່າຖ້າເອົາກຳໆ ບອກເລີຍວ່າຫັ່ນງ່າຍບັກຄັກ. ຫຼັງຈາກນັ້ນນາຍໂບດກະຊິຟ້າວເອົາໄປເຊັກບິນ ພີ່ນ້ອງເອີຍ ປາກົດວ່າເບິດ 2000 ກວ່າໆ ນີ້ລະ. ນ້ອງໂບດເພິ່ນກະຊິເອົາໝູສາມຊັ້ນ ເພິ່ນບອກວ່າຢາກກິນໝູກອບບັກຄັກເລີຍແມ່. ຫຼັງຈາກທີ່ກັບມາຈາກໄທຟູດ ເພິ່ນກະເຫັນຊ້າງຍ່າງກາຍຮ້ານ ແມ່ ແມ່ຂໍເງິນໄປຊື້ຊ້າງລ້ຽງອ້ອຍແດ່ ໂອ້ ອ້ອຍລ້ຽງຊ້າງແດ່.